ປາຕິຫານກໍບໍ່ມີຢູ່ຈິງທຸກຄົນເອີຍ. ລ່າສຸດເພຈອາສາພາໄປຫຼົງໂພສກ່ຽວກັບນ້ອງຮາລຸນໂຊໂລ ວ່າພົບຮ່າງນ້ອງເປັນທີ່ຮຽບຮ້ອຍນະທຸກຄົນ. ກ່ອນອື່ນກໍຂໍສະແດງຄວາມເສຍໃຈກັບທາງຄອບຄົວ ກັບທາງນ້ອງນຳ ໂດຍສະເພາະຍາຍຄົນທີ່ລ້ຽງ ແລະກະດູແລນ້ອງຕັ້ງແຕ່ນ້ອຍຈົນໃຫຍ່ ເພາະວ່ານ້ອງເອງກະເສຍພໍ່ໄປຕັ້ງແຕ່ອາຍຸ 4 ຂວບ ເກີດອຸບັດຕິເຫດ. ຈາກນັ້ນກະໃຊ້ຊີວິດຢູ່ກັບຍາຍມາສອງຄົນ ສູ້ຊີວິດ ສົ່ງຕົວເອງຮຽນຈົນຈົບ ໄດ້ທຶນການສຶກສາເນາະທຸກຄົນນະ. ລ່າສຸດນ້ອງກະທຳຄວາມຝັນ ໂດຍສະເພາະການໄປທ່ອງທ່ຽວທົ່ວໂລກ ນັ້ນຄືຄວາມຝັນຂອງນ້ອງ ແຕ່ສຸດທ້າຍນ້ອງກະມາເສຍຊີວິດ ແຕ່ບໍ່ຮູ້ວ່າດ້ວຍເຫດການອີ່ຫຍັງເນາະທຸກຄົນເນາະ. ແຕ່ວ່າທາງຄອບຄົວເພິ່ນກະຊິອອກມາຊີ້ແຈງວ່າລາຍລະອຽດເປັນແບບໃດ ທຸກຄົນກະລໍຊົມລໍຕິດຕາມເນາະທຸກຄົນເນາະ. ແຕ່ກ່ອນອື່ນຜົມກະອອກມາສະແດງຄວາມເສຍໃຈເນາະ ເພາະວ່າຜົມເອງກະເປັນ FC ນ້ອງນະຄັບ ທີ່ເບິ່ງຄລິບກ່ຽວກັບການທ່ອງທ່ຽວ ການໄປທ່ຽວຕາມສະຖານທີ່ຕ່າງໆ ສະຖານທີ່ແບບເຮົາບໍ່ເຄີຍໄປ ເຮົາບໍ່ເຄີຍເຫັນກະໄດ້ເຫັນ ວ່າປະເທດນັ້ນປະເທດນັ້ນໃຊ້ຊີວິດແບບໃດເນາະທຸກຄົນເນາະ. ໂດຍສະເພາະເຮົາບໍ່ຕ້ອງຊື້ຕົ໋ວແພງໆໄປເບິ່ງ ແຕ່ເຮົາເບິ່ງຜ່ານຄລິບນ້ອງນະທຸກຄົນ. ຜົມນີ້ເປັນຄົນໜຶ່ງແຫຼະທີ່ເບິ່ງຈົນໃສ່ ເປີດໃສ່ທີວີນະທຸກຄົນຄັບ ຕິດຕາມເບິ່ງຄລິບນ້ອງໄປຕາມສະຖານທີ່ຕ່າງໆເນາະທຸກຄົນເນາະ. ທຸກຄົນມີຄວາມຄິດເຫັນແນວໃດກັບການຈາກໄປຂອງນ້ອງເນາະ ໂດຍສະເພາະຄົນທີ່ເປັນແຟນຄລັບ ຄົນທີ່ເບິ່ງຄລິບຂອງນ້ອງ ຄົນທີ່ຕິດຕາມນ້ອງເນາະ ທຸກຄົນມີຄວາມຄິດເຫັນຢ່າງໃດກັບເລື່ອງນີ້ ກັບເຫດການນີ້ທຸກຄົນຄັບ? ຝາກສະແດງຄວາມຄິດເຫັນກັນເຂົ້າມາໄດ້ທຸກຄົນຄັບ.